ສະບາຍດີຊ່ວງບ່າຍພີ່ນ້ອງເອີຍ ລຸກຂຶ້ນມາຫຼິ້ນມາເລາະນຳຊ້າງອີກ. ນີ້ແຫຼະເຮືອນທີ່ເພິ່ນໄປຊື້ໜໍ່ໄມ້ວ່າຊິຄອດແລ້ວ ເພິ່ນຄອດຄືນນີ້ໄດ້ຜູ້ຊາຍ. ເຊົ້ານີ້ໄດ້ຈັກປ່ອງ? ເພິ່ນບໍ່ຢາກເກາະຊ້ຳບໍ? ຕ້ອງຖ່າຍແຫ້ງອີ່ຫຼີຜູ້ບັດນີ້. ອໍ ມາຊານ້ຳຂູດນີ້ອີກ. ຍັງຢູ່ສອງ ສີ່ວ່າ ສີ່ປ່ອງ ແລ້ວກໍຢູ່ເທິງອີກບໍ່ນີ້? ເທິງເສັ້ນໜຶ່ງ ແລ້ວກໍຢູ່ລຸ່ມເສັ້ນໜຶ່ງ. ເຮືອນຄົວນີ້ໃຫ້ແຕ່ງໄປຮອດຢູ່. ໂອ້ ຮອດແລ້ວມັນເປັນຕາງາມຢູ່. ຮອດມັນກໍເຂົ້າຊົງຂອງມັນຫັ້ນແຫຼະ. ຈັກກໍລົງມານີ້ ແລ້ວກໍໄປແອວຫັ້ນ ທາງລຸ່ມຍັງວ່າມັນເທິງເຮືອນເລີຍ. ງາມຄືກັນ. ສ້າງ ສ້າງ ເພື່ອຊິເປັນເຮືອນຫຼັງໜຶ່ງ ບໍ່ແມ່ນງ່າຍໆ. ຊ່າງກໍຮັບງານຫຼາຍ. ທາງນີ້ເຮັດຫຍັງ? ທຳຄວາມສະອາດບໍ່? ເອີ ທຳຄວາມສະອາດ. ລະບາດເອີຍ. ມື້ນີ້ມາສອງຄົນ. ບໍ່ທັນພາເຂົ້າມາເບິ່ງຈັກເທື່ອໃດ ທາງໃນເຮືອນເນາະ. ກວ້າງກວ່າເຮືອນເຮົາຢູ່ແມັດໜຶ່ງ ຄວາມກວ້າງນະ ກວ້າງກວ່າເຮືອນເຮົາແມັດໜຶ່ງ. ນີ້ກໍຄືຫ້ອງໃຫຍ່ຂອງເພິ່ນ ໃຫຍ່ກວ່າ ມັນຊິເປັນ 3 ແມັດ 50 ຄູນ 3 ແມັດ 50. ຫ້ອງນີ້ຊິເປັນ 3 ແມັດ 50 ຄູນ 3 ແມັດ. ຫ້ອງປູເປ້ກັບນ້ອງນຸດເດ້ ຕິດແອແລ້ວນີ້. ໂອ້ ພຸ້ນລະໂຕແລ້ວນີ້. ຕິດແອ ຕິດແອແຫຼະ ມັນຮ້ອນ. ແອພຸ້ນລະໂຕໂລດ. ຄັກຢູ່ດອກ ໄຟໃກ້ ໄຟໃກ້ມັນກໍໄຟບໍ່ຕົກດອກ. ໃສ່ໝໍ້ສີໃຫຍ່ໆແດ່ ໂອ້ ສະບາຍ. ຊ່ຳຊິເປີດ ຊ່ຳຊິເສຍຄ່າໄຟ. ຮະ? ແອສອງໂຕກໍປະມານ ເສຍເພີ່ມປະມານເດືອນລະ 300,000 400,000. ຢ່າງແພງກໍ 500,000. ເຮົາກໍເປີດແຕ່ກາງຄືນຫັ້ນນະ. ຄັນວ່າເດັກນ້ອຍມັນຮ້ອນອີ່ຫຼີ ມັນກໍເປີດແລ້ວເຮີ້ຍ. ຢູ່ມີຫ້ອງແອໄປນະ ເຂົ້າໃນຫ້ອງແອຫຼິ້ນໂທລະສັບ. ເອີ ເຢັນຈຽບ. ນອນຫຼິ້ນເກມຢູ່ຫ້ອງແອ. ພໍ່ແມ່ບໍ່ຢູ່ເດ້. ເອີ ແມ່ບໍ່ຢູ່ ເທື່ອມີງານໄປງານ. ຄັກໆ ກະໂຫຼເພິ່ນ ບານກະໂຫຼ. ໂອ້ ຍັງຫຼາຍເຕີບເດ້ເນາະ ບໍ່ຈັກຕິດກະໂຫຼ ບໍ່ຈັກຕິດບານເນາະ. ໂອ້ ຈັກຕິດກະໂຫຼຕິດບານ. ອັນນີ້ກໍກະໂຫຼເພິ່ນ ກໍບານປະຕູເພິ່ນ ບານໃຫຍ່ຕິດໄດ້ແລ້ວ. ປ້າ ລາຍງາມອີ່ຫຼີ ບານໃຫຍ່ຂອງເພິ່ນ ຄັກໆໆ. ຄັກອີ່ຫຼີ. ມີແຕ່ຊົງໂມເດີນພີ່ນ້ອງ ບ້ານໃໝ່. ທາງນັ້ນກໍໂມເດີນຄືກັນ. ບັນໄດນີ້ໄດ້ແລ້ວ ກະເບື້ອງບັນໄດນະ ໄດ້ແລ້ວ ເດ ໃນກ່ອງນ້ອຍ. ສີຫຍັງ? ສີອອກໄຂ່ໆ. ກະເບື້ອງ ນີ້ກະເບື້ອງບັນໄດເພິ່ນ ຕົວລຸ່ມເປັນກະເບື້ອງໃນເຮືອນ. ໂອ້ ເບິດເກືອບເປັນລ້ານພຸ້ນແຫຼະ ເວົ້າເລື່ອງເຮັດເຮືອນນີ້ໜັກເຕີບ ແຕ່ວ່າເຮົາກໍຍັງ ຫຼັງເຮົາກໍຍັງເບິດຢູ່ 700,000 ປາຍ. ຫຼັງນີ້ມັນກວ້າງກວ່າກໍ ຫ້ວຍ ເພື່ອອີ່ຫຍັງແລ້ວກໍ 700,000-800,000 ພຸ້ນແຫຼະເນາະ 700,000. ຊ່າງກໍບໍ່ວ່າງ ເຮັດງານຢູ່ຄູ່ມື້. ໂພດໂພ ງານກໍເຮັດພ້ອມກັນຫຼາຍງານນີ້ແຫຼະ ມັນໄປກະຮັບໆໆໄປເລື້ອຍໆ. ຕອນນີ້ຍັງຕິດບົວ ບໍ່ຄືຝັ່ງໄທ ຝັ່ງໄທຍັງວ່າມີບົວສຳເລັດເນາະ ຍິງເອົາ ຍິງເອົານະ. ງານອັນນີ້ງານຊ້າ ງານຕິດແຕ່ງບົວນີ້ ໂອ້ຍ ງານຊ້າ ງານລະອຽດ. ມັນກໍຊິຕຽມຂຶ້ນເດືອນໜ້າພຸ້ນວ່າ ໂອ້ ເລັ່ງສ້າງ ສ້າງງານຫຼາຍ ໄປຮັບງານຫຼາຍໝ່ອງ. ຕິດໄຟອັນນັ້ນນະ ໄຟຫຍັງເກາະ ເອີ້ນວ່າ ໄຟຕາແມວນະ. ໂອ້ຍ ຄັກງາມ ມັນກາງຄືນເປີດແລ້ວສະຫວ່າງ ແບບມັນມີອໍຣາຫັ້ນເດ້. ໂອ້ ຄັກອີ່ຫຼີ ສາມດອກ. ໃສ່ສາມກໍໄດ້ ຕົວໜຶ່ງຄືສອງ ລົງໃສ່ຕົວນັ້ນ. ຕົວສີສົ້ມ ແລ້ວກໍອີກສອງດອກຢູ່ແຈຜູ້ ຫຼັງນ້ອຍ ແລ້ວກໍຢູ່ນີ້ກໍ ໂອ້ຍ ຄັກໂລດນະ. ປັ່ນບົວນີ້ປະມານຈັກມື້ຊ່າງ? ໄປນີ້ນະ ໂອ້ຍ ເຮົາວ່າສາມມື້ແລ້ວ ມື້ກຳລັງໄດ້ບານດຽວນີ້ ແລງ ແລງເພິ່ນຊິຕອກນີ້ໄວ້ ຕອກແບບໄວ້ອີກ. ຫາກບ່ອນນີ້ບໍ່ໄດ້ມີບໍ່? ບໍ່ມີຕົວນີ້ ຫຼ່ຽມມັນນີ້ບໍ່ເອົາເດ້ ຄືຂອງເຈົ້ານີ້ຍັງວ່າ ອັນນີ້ຕາມຂຶ້ນຕາມເສົາອັນນັ້ນ. ເຮົາກໍອັນນີ້ເສົາເລີຍເດ້ ຈະໄປໃສ່ບໍ່ຂຶ້ນນະ ແລ້ວມັນເປັນຈັ່ງໃດເລີຍ? ມັນກະມັກໃຜມັກມັນ ຕົວນັ້ນ. ຄັນບົວສີດອກຈານຄືຕົວນັ້ນຄືຊິຄັກ. ເຫຼັກເສັ້ນເນາະ ຢາກໄດ້ສີນັ້ນແຫຼະ. ໂອ້ ຄືຊິເອົາຂຶ້ນຂະໜາດເລີຍ. ສີບັດນີ້ ສີເຮືອນເອົາສີຈາດໆເນາະ ສີຈາດໆ ສີຕົວນັ້ນຕັດ. ໂອ້ ຄັກປານຫຍັງ. ເຫັນກັບບົວສີຂຽວ ເຫັນກະສີຂຽວ ອັນໃບຕອງກ້ວຍນະ ງາມເລີຍ. ມີສີຂຽວອ່ອນນະ. ເອົາແລ່ນບົວນະ. ງາມ ມັນຕັດກັບສີເຮືອນ ແນມໄປແລ້ວມັນ ສີ ມັນຂຶ້ນ. ສີຂຽວ ຂຽວອ່ອນ ຂຽວອ່ອນເດ້ ຂຽວໃບຕອງກ້ວຍອ່ອນ ສີໄຂ່ ມັນຈະອອກຂຽວປະສົມເຫຼືອງນີ້ນະ ສີນີ້ນີ້ ແຕ່ວ່າມັນເຂັ້ມກວ່ານີ້ນີ້. ຕົວມັນຕົກ ແຕ່ວ່າມັນຊິໃສກວ່າຫັ້ນຈັກໜ່ອຍ ເຂັ້ມກວ່າຫັ້ນຈັກໜ່ອຍ ຂຽວສະຫວ່າງ ຂຽວແຈ່ມໆ ຄັກ. ຢາກໄດ້ສີນັ້ນແຫຼະ ຖ້າເຮືອນເມຍເຮົາບໍ່ມັກ. ສີຕອງກ້ວຍອ່ອນ ສີຈາດໆນະ ສີຈາດໆ ແລະໃສ່ບົວສີຫຍັງ ໃສ່ ຫາກໃສ່ບົວສີຫຍັງກໍຂຶ້ນໄດ້ ຄັນວ່າສີຕົວນັ້ນ ໄດ້ເລື່ອງເລີຍແຫຼະ. ບົວສີຂາວກໍຂຶ້ນ. ຮອງພື້ນກໍທັງນອກຖັງໜຶ່ງ ທັງໃນຖັງໜຶ່ງ ຄືຊິພໍເນາະ. ຄືຊິພໍຢູ່ດອກ ຮອງສາມລອບໜຶ່ງກໍໂອເຄຢູ່ດອກ. ເພື່ອຊິໄດ້ບານໜຶ່ງ ໂອ້ຍ ຂູດອີ່ຫຼີເລີຍ. ເອົາ ຈົ່ງແຂງອີ່ຫຼີບໍ່ ຈັ່ງຂູດອອກບາດນີ້. ຈ້າ ຄັນປາໃຫ້ອ່ອນແຮງກໍແຕກຫຼາຍ. ຄັນແຂງກໍໄຄແດ່. ມັນເປັນຈັ່ງໃດ ບາດນີ້ຊິເອົາປູນປ້າຍໄວ້ກ່ອນ ບໍ່ພໍຕິດ ປ້າຍເຄື່ອງໄວ້ກ່ອນ. ຍັງເສັ້ນຍາວອີກ ເພື່ອຊິແລ້ວເສັ້ນຍາວນະ ເພື່ອຊິຂູດ ເພື່ອຊິລູບອີກເນາະ ເສັ້ນຍາວນະ. ງານຕົບແຕ່ງນີ້ ງານນ້ອຍ ແຕ່ວ່າງານຍາກເນາະ ຍາກນຳມັນຊ້ານີ້ແຫຼະ ບໍ່ແລ້ວ. ແຕ່ວ່າຄັນງານຕົບແຕ່ງນະ ເຂົາຈະຄິດໄລ່ແພງເດ້ ພວກຊ່າງໃຫຍ່ເຂົານະ ໂອ້ຍ ໄລ່ແພງງານຕົບແຕ່ງ. ເພາະວ່າໃນນີ້ແຫຼະ ມັນງານລະອຽດ ງານແບບຫຼ່ຽມ ມັນຕ້ອງອັນນັ້ນ ເກັບ ຄືຢູ່ໄທເພິ່ນມີບົວສຳເລັດ ເຂົາເຈົ້າມາຍິງເອົາຫັ້ນນະ ປະກອບຍິງເຂົ້າ ຍິງເຂົ້າ ແນວນັ້ນກໍມີ. ໃຊ້ອຸປະກອນເຂົາເຈົ້າມັນຄົບ. ບ້ານເຮົານີ້ບໍ່ຄ່ອຍຫຼາຍ. ຢູ່ໄທພັດ ຂະໜາດຊ່າງຮັບເໝົາ ເຂົາເຈົ້າພັດຮັບແບບວ່າເປັນຫຼັງແລ້ວເນາະ. ປະມູນມາເລີຍ ແບບວ່າເປັນຫຼັງນີ້ ສົມມຸດວ່າ 750,000 850,000 ນີ້ ເທົ່ານັ້ນຄູນເທົ່ານັ້ນ ຫ້ອງນ້ຳຈັກຫ້ອງ ເຮືອນຄົວ ຫ້ອງນອນຈັກຫ້ອງ ປະມານນະ. ແລ້ວກະແລ້ວແຕ່ວ່າອຸປະກອນຫັ້ນແຫຼະ ຄັນເຮົາຢາກໄດ້ເກຣດດີ ມັນກະຊິຂຶ້ນຕາມລາຄາມັນແຫຼະເນາະ. ເຂົາກໍປະມູນແບບນັ້ນນະ ເປັນຊ່າງເຂົາເຈົ້າມາຮັບເໝົາແບບປະມູນເປັນຫຼັງເປັນຫຼັງເລີຍ. ແຕ່ວ່າຄັນເຮັດເປັນຂັ້ນຕອນແບບນີ້ ແບບເຮົາກໍຊິປະຢັດຂຶ້ນມາອີກ. ຕາມງົບ ບ້ານເຮົາເຮັດຕາມງົບ. ບໍ່ ຫາເງິນໄດ້ມັນຍັງເຮັດຕໍ່ບໍ່? ຫາເງິນໄດ້ຕໍ່. ມັນບໍ່ມີເງິນກ້ອນໃຫຍ່ເນາະ ແບບວ່າ ບໍ່ມີເງິນກ້ອນໃຫຍ່ກໍຫາຍ ເຮັດບາດດຽວ. ສ່ຳນີ້ກໍມັນກໍສ່ຳວ່າເຮັດບາດດຽວແຫຼະ ເຮືອນບໍ່ທັນຂຶ້ນກໍຕໍ່ຈົນແລ້ວຮຽບຮ້ອຍ. ມັນໃຊ້ເວລາເດ້. ເວລານີ້ຈັກໜ້ອຍຫັ້ນແຫຼະ. ມັນບິນ ມັນນັ້ນໄປບໍ່? ໂອ້ ໃສ່ລວດຕີນີ້ ລວດ. ຕ້ອງຫຼ່ຽມ ບໍ່ແມ່ນອັນເອົາມາໂປະເອົາພຸ້ນແຫຼະ ຫຼ່ຽມຕ້ອງນັ້ນແລ້ວນະ. ຍັງເຂົ້າບ້ານ ຍັງປູກະໂລ ປະມານຈັກມື້ວ່າລວມເບິດນີ້ນະ ຮອດອັນສອງສາມທິດຢູ່ບໍ່? ສາມທິດ ສາມທິດຈັກຊິແລ້ວຫຼືບໍ່? ໂອ້ຍ ຄັນເຮັດຕົວນີ້ກໍສະບາຍຢູ່ແລ້ວ. ປູກະໂລມັນກໍຊິໄດ້ໄປໄວເນາະ ໄປໄວຢູ່ເດ້ ມັນແຜ່ນໃຫຍ່ ມັນກໍປຶບໆລົງ ເຕັ້ນຂຶ້ນເຕັ້ນລົງ. ປູນນີ້ກໍຄົນລະສູດເດ້ເນາະ ໝູ່ນີ້ແດງ ໝູ່ນີ້ຂາວ ອັນນີ້ຊິເປັນປູນອັນນ່າ ບໍ່ຈັກຊິກະທິງເນາະ ເນາະ ກະທິງ ອັນນີ້ຊິເປັນປູນອັນໜຶ່ງອີກ. ມັນຊິມີມາ ມີກະທິງ ມີເສືອ ມີຊ້າງ ມີເສືອ ມີຊ້າງ. ບັກໃຫຍ່ ເຮືອນໃນຫຼັງນີ້ເນາະ ເພື່ອຊິໄດ້ແຕ່ລະຫຼັງ. ພໍ້ກັນໃໝ່ພີ່ນ້ອງ ອັບເດດໃຫ້ເບິ່ງ ເພິ່ນວ່າຊິຈັດໜັກຈັດເຕັມສາມມື້ສາມຄືນ ເພິ່ນວ່າ ຂຶ້ນເຮືອນ ຄືນແລກກໍມານອນຫຼິ້ນ ຄືນທີສອງທີສາມກໍວ່າກັນ ຢ້ານແລ້ວພຸ້ນແຫຼະເນາະ. ໂຄງການອະນາຄົດແຖວນີ້ຊິເປັນຮ້ານຄ້ານ້ອຍ. ກັບ ໃຫ້ລູກເດ້. ປຸກໃຫ້ລູກ ຮ້ານນ້ຳປັ່ນ ຮ້ານຫຍັງຫັ້ນແຫຼະ. ຮ້ານນ້ຳປັ່ນ ຮ້ານນ້ຳປັ່ນ ຮ້ານຂາຍປີ້ງ ພວກອາຫານແນວກິນ ວ່າກັນໄປ. ແນວກິນ ມັນຢູ່ໃກ້ທາງກໍໂອເຄ.